ພາຄູບາອາຈານເພິ່ນໄດ້ເສຍສະຫຼະນະ ເສຍສະຫຼະຈາກພາລະໜ້າທີ່ຈາກວັດ ເສຍສະຫຼະເວລາ ເສຍສະຫຼະແຮງກາຍທາດຂັນ ແຮງຈິດແຮງໃຈ ເພິ່ນມາຈັດ ກໍບໍ່ແມ່ນວ່າຊິເຮັດໄດ້ເລີຍໄດ້ຍ້າຍ ມັນເປັນທຳມາດຈັ່ງຊີ້ ກໍຕ້ອງມີຄົນມາຈັດມາກຽມ ກາງຜ້າສະແລນ ປູນັ້ນປູນີ້ ນີ້ຄືຕ້ອງໃຊ້ກຳລັງ ໃຊ້ເວລານະ ໃຊ້ຄວາມມີນ້ຳໃຈ ໃຊ້ຄວາມເຕັມໃຈ ຕັ້ງໃຈເຮັດ ເພິ່ນຈັ່ງກະເຮັດໄດ້ ຈັ່ງສຳເລັດນັ້ນນະ. ກະເປີດໂອກາດໃຫ້ພະເພິ່ນໄດ້ມາທຳໜ້າທີ່ ໃນຂະນະດຽວກັນກະໃຫ້ຄຸນພໍ່ຄຸນແມ່ນີ້ແຫຼະ ຜູ້ມີໃຈໃຝ່ໃນການປະພຶດປະຕິບັດທຳ ມາປະຕິບັດທຳ. ມາປະຕິບັດທຳມ່ວນຢູ່ບໍ່ຍາຍ? ມ່ວນຄືໄປເບິ່ງບຸນບັ້ງໄຟບໍ່? ມັນຄົນລະມ່ວນເນາະ. ມັນຄົນລະມ່ວນກັນເດ້ ມັນບໍ່ຄືກັນ. ອັນນັ້ນມ່ວນອີກແບບໜຶ່ງ ອັນນີ້ມ່ວນອີກແບບໜຶ່ງ. ອັນນີ້ມ່ວນເລິກໆ ອັນນີ້ມ່ວນເຢັນ ມ່ວນສະຫງົບ ມ່ວນໃຈສະບາຍ. ອັນນັ້ນມັນມ່ວນຂ້າງນອກ ມ່ວນຫູ ມ່ວນຕາ ມ່ວນໄປກັບຄວາມສະໜຸກສະໜານ ຄວາມເພີດເພີນ ຄວາມເຜີ ຄວາມຫຼົງ ຄວາມລືມໄປຈັ່ງຊັ້ນ. ອັນນີ້ເຮົາມ່ວນ ມ່ວນເຂົ້າມາເລິກໆ ມ່ວນເຂົ້າມາຂ້າງໃນ ມ່ວນແບບມີທຳມະສັນທະຫັ້ນນະ ມີຄວາມພໍໃຈ ມີຄວາມເຕັມໃຈມາປະຕິບັດທຳ. ເພິ່ນວ່າກະສ່ຳນີ້ລະ ລາງເທື່ອກະບໍ່ໄດ້ຫຼາຍເດ້ ຜູ້ມາປະຕິບັດທຳ. ຈັ່ງໄປທຽບກັບງານເຂົາເຈົ້າໃສ່ບຸນບັ້ງໄຟບ້ານໂພນວ່າຫັ້ນ ຄົນໄປເປັນຈັກພັນຈັກໝື່ນ. ເອີ້ນມາປະຕິບັດທຳກໍມີສ່ຳນີ້ລະຍາຍ. ຢູ່ວັດກະຈັດມາຫວ່າງມື້ກີ້ ຫວ່າງວັນວິສາຂະນະ ວັນທີ 27 ເຖິງ 27 ພຶດສະພາ ເຖິງ 2 ມິຖຸນາທີ່ຜ່ານມາ ກໍມີແມ່ອອກໄປ 16 ຄົນໜຶ່ງ. 16 ຄົນກໍຢູ່ບໍ່ຄົບເດ້ ກັບກ່ອນ ຢູ່ໄດ້ສາມມື້ກໍມີ ກັບກ່ອນກໍມີ. ດີແຕ່ວ່າອາຈານພະຄູສະໄໝ ວັດໜອງແວງ ຂອນແກ່ນ ເພິ່ນພາລູກເນນມາຮ່ວມນຳ 19 ຮູບ. ເນນກໍຢູ່ໄດ້ສາມມື້ໜຶ່ງດອກ ເນນ ມ. 1 2 3 4 ນີ້ລະ ໃນສັງກັດຂອງເພິ່ນ ເພິ່ນພາມາຝຶກນຳ. ໃຄແນ່ວ່າເນນເພິ່ນເວົ້າງ່າຍນະ ບອກເຮັດຫຍັງກະເຮັດ ພາຕື່ນກະຕື່ນ ພານອນກະນອນ ພາຍ່າງຈົງກົມກະຍ່າງ ພາສັນຈັ່ງໃດກະເຮັດໄດ້ ກະໃຄແນ່ ກະເບິ່ງງ່າຍ ກະບໍ່ໄດ້ຍາກ. ແຕ່ວ່າບັນຍາກາດມັນກະເປັນຕາເບິ່ງນະຍາຍ ເຫັນແລ້ວມັນກະໜ້າຊື່ນໃຈ ທີ່ໄດ້ເຫັນຄູບາອາຈານ ເຫັນຍາດເຫັນໂຍມເພິ່ນມາປະຕິບັດທຳ. ເພິ່ນວ່າຄົນມາ ຄົນທີ່ມີໃຈໃຝ່ໃນການພາວະນາ ຫຼືວ່າການທຳບຸນອັນຍິ່ງ ຖືວ່າເປັນການທຳບຸນອັນຍິ່ງເດ້ຍາຍນີ້ ທານ ສິນ ພາວະນາ. ໃຫ້ທານກະໄດ້ໃຫ້ເຮັດງ່າຍຢູ່ ຄົນກະຫຼາຍ.